ܐܢܐ فنان ܨܠܝܒܐ ܫܡܥܘܢ ܥܒܐ، مواليد 1941. طبعا ܐܢܐ من بداية ܐܝܬ ܗܘܐ ܠܝ روح الفنية، ܝܥܢܝ من الطفولة. وبعدين ܩܘܝܠܗ ܠܓܒܝ ܗܘܝܐ ܪܘܝܝ ܘܣܩܝ بالعمر. ܝܐܠܝ المدرسة، مدرسة الحمدانية الثانية ببغديدة، عام 47، 46. ܘܦܝܫ ܠܝ مستمر بدراسة بابتدائية، ܚܠܨ ܠܝ ابتدائية بصف السادس، بصف السادس سنة، ܫܢܬܐ ܕ1956. طبعا ܐܟܐ ܠܝܬ ܗܘܐ متوسطة. العادة المتبعة ܠܓܒܢ ܐܚܢܝ ܒܒܓܕܝܕܐ ܘܒܪܛܠܐ ܘܟܪܡܫܐ ܘܐܢܝ ܡܬܘ̈ܬܐ ܣܘܪ̈ܝܐ ܠܝܬ ܗܘܐ متوسطة. ܡܐ ܟܐ ܥܒܕܚ ܗܘܐ؟ ܟܐ ܙܒܠ ܠܢ الموصل، ܟܐ ܪܚ ܗܘܐ غرف، ܟܘܕ ܬܪܝ، ܟܘܕ ܬܠܬܐ، ܟܘܕ ܚܕ، حسب إمكانيته، ܟܐ ܪܚ ܗܘܐ غرفة ܘܦܝܫܚ ܗܘܐ ܬܡܐ ܕܪܙܚ ܗܘܐ. فܙܠ ܠܢ الموصل ܫܢܬܐ ܕ56، 1956، ܝܐܠܢ مدرسة متوسطة أم الربيعين. ܩܐ ܙܠ ܠܢ ܠܐܕܝ مدرسة؟ لأن ܐܕܝ مدرسة دائما ܐܚܢܝ ܣܘܪ̈ܝܐ ܟܐ ܬܟܚ ܠجماعتن. فمدير ܕܐܕܝ مدرسة ܣܘܪܝܐ ܝܗܘܐ، محسيد سعيد حاوة. فܐܕܐ ܓܘܪܐ إلى درجة ܟܐ ܪܚܡ ܗܘܐ ܣܘܪ̈ܝܐ ܘܟܐ ܪܚܡ ܗܘܐ ܚܕܝܕܝ̈ܐ بالأخص، لأن ܟܐ ܝܕܥ ܗܘܐ ܚܕܝܕܝ̈ܐ ܡܫܓܠܢ̈ܐ ܝܢܐ وأذكياء ܝܢܐ ܘܥܩܠ̈ܐ ܝܢܐ، فܟܐ ܪܚܡ ܗܘܐ ܠܢ. ܙܠ ܠܢ ܬܡܐ الموصل، ܘܟܠܢ ܐܚܢܝ ܚܕܝܕܝ̈ܐ ܘܒܪܛܠܝ̈ܐ ܘܟܪܡܫܝ̈ܐ ܒܐܕܝ متوسطة. ܚܠܨ ܠܢ، طبعا أثناء متوسطة، ܐܢܐ ܝܥܢܝ قضية فن ܠܓܒܝ ܒܪܙ ܗܘܐ ܠܗ، وبالأخص ܐܝܬ ܗܘܐ ܠܢ معلم فنان ܚܝܠܐ، ܟܡܝ ܗܘܐ ܠܗ ܦܛܪܘܣ ܟܘܒܐ. لقب ܕܝܕܗ ܦܛܪܘܣ ܟܘܒܐ ܝܗܘܐ، ܣܘܪܝܐ ܝܗܘܐ. فܐܕܐ إلى درجة معتني ܠܗ، ܚܙܐ ܠܗ ܫܘܠܝ ܘܚܙܐ ܠܗ ܝܥܢܝ إمكانيتي، ܝܥܢܝ إلى درجة ܟܡ شجع ܠܝ التقدم ܘܠܩܪܝܐ قضية فن على طول. فܚܠܨ ܠܢ متوسطة. طبعا ܟܐ ܙܒܠ ܠܢ إما الإعدادية وإما لدار المعلمين. فܐܚܢܝ ܚܕܝܕܝ̈ܐ أكثريتن، ܝܥܢܝ ܒܐܚ ܗܘܐ ܡܛܝܐ الوظيفة بأقصر طريق، بأقرب وقت. فܙܠ ܠܢ ܡܩܘܕܡ ܠܢ لدار المعلمين. ܐܗܐ ܝܠܗ ܕܐܗܐ جامعة، جامعة الموصل، ܐܕܝ دار المعلمين ܝܗܘܐ. صف الثالث متوسط، ܚܠܨܚ ܗܘܐ ܟܐ ܙܒܠ لدار المعلمين. ܙܠ ܠܢ دار المعلمين، أيضا نفس المندي، ܬܠܬ ܫܢ̈ܐ ܦܝܫ ܠܢ ܒܓܘܗ. ܝܥܢܝ قضية قابلية الفنية ܘܫܪܘܟ معارض ظܗܝܪܐ ܠܓܒܝ وبقوة، ܡܫܘܪܟ ܠܝ معارض ܕܟܐ ܥܒܕܝ ܗܘܘ ܠܗ داخل ܬܡܐ موصل، بدار المعلمين، ܡܫܘܪܟ ܠܝ، ܟܡ ܫܪܟܢ ܗܘܐ ܟܠ ܡܐ ܕܟܐ ܥܒܕܝ ܗܘܘ معرض، ܘܟܡ ملتزم ܗܘܐ ܠܢ ܐܚܢܝ، بالأخص ܐܚܢܝ، ܝܥܢܝ البارزين بموضوع الفنية، محسيد أستاذ ضرار القدو. ܐܕܐ أستاذ ܝܥܢܝ مشهور ܝܗܘܐ بالموصل، ولحد الآن شهرته وسمعته موجود ܝܠܗ، بس مثله ܗܘܝܐ ܢܟܬܐ ܪܘܚܗ. ܐܕܐ خريج إيطاليا ܝܗܘܐ. فأيضا ܝܥܢܝ ܟܐ ܪܚܡ ܗܘܐ ܣܘܪ̈ܝܐ، ܘܟܐ ܝܗܒܠ ܗܘܐ ܠܗ أهمية ܘܟܐ محترم ܗܘܐ ܣܘܪ̈ܝܐ. فܐܢܐ ܟܡ ملتزم ܠܝ ܐܕܐ أستاذ، ܟܡ ܐܡܝܪܝ ܨܠܝܒܐ ܒܒܬܝ، ܐܕܝ كلمة ܟܐ ܐܡܪ ܗܘܐ ܠܗ ܕܐ طلاب، ܒܒܬܝ، أنا من رأيي تترك الرسم وتلتزم الأعمال الفنية، أنت أقوى ܒܗܠمجال. ܟܡܐ ܡܢܝ صار أستاذ. ܦܐ ܩܡ ܠܝ ܪܝ ܠܝ خط الأعمال اليدوية، ترك ܠܝ رسم اليدوي لأن ܐܢܐ ܗܡ ܟܪܣܡܢ ܗܘܐ. ܦܐ ترك ܠܝ خط الرسم، ܪܝ ܠܝ خط الأعمال اليدوية. ܟܠ ܡܐ ܕܟحاصل ܗܘܐ مواضيع نحت وما نحت، مستدعي ܗܘܐ ܠܝ ܘܟܝܗܒܠ ܗܘܐ ܠܝ مواضيع. ܦܐ ܫܢܬܐ ܐܚܪܝܬܐ حصل ܗܘܐ ܠܗ مهرجان يعقوب، مهرجان كندي، ذكرى الكندي. ܦܐ ܐܗܘ ܐܝܬ ܠܗ ܨܘܪܬܐ طبعا ܕܐܕܐ، يعني مثقف يعقوب الكندي. ܟܡ ܥܒܕ ܠܗ ܒܛܝܢܐ، ܐܡܝܪܗ ܐܗܝ ܕܫܓܠ. ܐܗܝ ܕܫܓܠ ܐܢܐ ܠܐ ܩܝܚܢ ܒܓܘܗ. ܩܡ ܠܝ ܐܢܐ ܟܡ ܫܓܠܢܝ، ܐܘܐ ܟܡ ܟܡܠܢܝ ܗܠ نهاية. ܗܠ نهاية ܐܬܐ ܠܗ ܐܡܝܪܗ ܐܝܬܠܘܟ بعض ملاحظات ܒܥܐ توجيه. ܟܡ ܐܕܠ ܠܗ ܗܕܟ ܒܐܝܕܗ ܛܝܢܐ ܠܗ. ܟܡ ܐܕܠ ܠܗ، ܩܡ ܠܗ، ܟܡܠ ܠܗ، ܟܡ ܨܝܒܚ ܠܗ، ܘܡܫܘܪܟ ܠܗ ܐܘܐ موضوع ܕܥܒܕ ܠܝ ܐܢܐ مهرجان. ܚܠܨ ܠܝ دار المعلمين طبعا، ܟܡ ܥܝܢܝ ܠܢ ܡܬܘ̈ܬܐ. ܡܬܘ̈ܬܐ ܠܝܬ اختصاص فنية. ܝܥܢܝ ܠܐ ܟܐ ܗܘܝ ܠܘܟ فنية. ܡܐ درس ܕܐܝܬ ܫܓܪ ܒܬ ܫܩܠܬ. ܝܥܢܝ ܠܐ ܟܝܕܥܬ إنجليزي ܘموازن مدير ܒܬ ܝܗܒܠ ܠܘܟ إنجليزي ولازم ܕܫܩܠܬ غصبا عنك. ܦܐ ܚܙܝܡܝ ܠܗ ܫܓܪ، ܐܘܐ ܒܬ ܫܩܠܬ. ܝܥܢܝ فرع عام. ܦܐ ܐܢܐ برياضيات قويين، ܟܡ ܝܗܒܠ ܠܝ رياضيات، رياضيات أكثر المعلمين ܟܡ ܪܕܝ ܡܢܗ. ܚܢܐ ܗܘܐ لأن صعب ܝܠܗ، ܟܒܥܝ ܠܗ شرح ܘܟܒܥܝ ܠܗ، ܝܥܢܝ تفكير. رياضيات ܕܩܕܡܝܬܐ، طلاب الجامعة ܕܐܗܐ أتحداهم ܐܢ ܟܚܝܠܝ ܚܕܐ مسألة ܡܢ ܕܐܢܝ مسائل صف ܕابتدائية، الصف السادس. مستحيل ܕܚܝܠܝ ܠܗ طلاب ܕكلية الحالية. ܦܐ ܗܕܟ ܝܗܘܐ مدرسة ܒܩܕܡܝܬܐ ومواد ممتازة. ܦܐ ܫܩܠ ܠܝ رياضيات. ܐܢܐ ܐܝܬ ܠܝ ܓܘ فنية، فنية ܗܡ مدير ܐܡܝܪܗ ܡܕܢ ܕܫܩܠ ܠܘܟ أصعب موضوع ܒܬ ܝܗܒܚ ܠܘܟ ܝܠܗ فنية مدرسة. ܦܐ ܡܐ ܒܘܫ ܟܥܒܕܢ؟ فنية ܗܡ، ܝܥܢܝ معلمين ܕܝܢܐ ܐܚܘ̈ܬܝ بصف السادس مدرس رياضيات ܟܝܕܥܝ ܠܗ ܕܪܐ ܕܐܟܝ ܝܠܗ. ܡܣܬܥܝܢܚ ܗܘܐ بدروس إضافية، ܟܥܒܕܚ ܗܘܐ دروس إضافية ܕܚܠܨܚ ܗܘܐ مادة. ܡܐ ܩܕ ܝܗܘܐ مادة ܚܝܠܐ وصعبة. ܝܥܢܝ ܠܐ ܚܠܨܚ ܗܘܐ ܠܗ بدروس الدوام. ܦܐ ܟܥܒܕܚ ܗܘܐ إضافيات. ܐܢܐ ܡܐ ܒܘܫ ܟܥܒܕܢ؟ ܐܢܝ دروس ܕفنية ܕܝܢܐ أثناء الدوام ܟܥܒܕܢ ܗܘܐ ܠܗ رياضيات أيضا. ܦܝܫܐ ܗܘܐ فنية ܠܚܪܬܐ ܕܦܢܐ ܥܝܦܢ ܗܘܐ ܠܗ. ܡܐ ܟܥܒܕܢ ܗܘܐ؟ ܟܬܒܢ ܗܘܐ إضافيات، ܟܥܒܕܢ ܗܘܐ معارض، ܟܥܒܕܢ ܗܘܐ فنية، ܝܥܢܝ كأنه دوام ثاني. ܘܡܫܘܪܟ ܠܝ معارض ܚܝܠܐ، وبعدين ܡܫܘܓܠ ܠܝ ܐܟܐ طبعا منطقة ܕܒܓܕܝܕܐ، ܬܪܬܝ ܬܠܬ مدارس. بعدين ܢܩܠ ܠܝ الموصل. موصل أيضا، ܝܥܢܝ ܐܝܒܗ مجال ܕܫܘܠܐ، ܘܐܠܐ ܟܐ معلم متمكن، ܠܐ ܟܐ ܐܝܒܗ، لأن موصل ܝܠܕ̈ܐ ܕبلد ܝܢܐ، ܠܐ ܝܢܐ ܐܝܟ قروي ܡܥܒܪܐ ܕحكي ܒܪܫܐ ܘܩܢܥܝ. ܝܠܕ̈ܐ ܕبلد ܕܥܒܕܝ مناقشة، ܒܬ ܚܟܝ ܕܢܫܘܬܐ، ܡܫܪܚ ܠܘܟ، ܦܢܫܘܬܐ ܗܡ أذكياء ܝܢܐ، ܕܡܝܗ ܗܕܐ ܐܝܡܐ معلم ܟܡ ܡܘܠܦܚ ܗܕܟ. ܦܠܐ ܟܐ معلم نبيه، ܝܥܢܝ ܠܐ ܟܐ ܐܝܒܗ مدرسة موصل. ܦܐ ܡܘܕܪܙ ܠܝ ܬܪܬܝ ܬܠܬ ܫܢ̈ܐ موصل، حصل ܠܗ حرب العراقية الإيرانية، طائرات ܟܐܬܝ ܩܨܦܝ موصل، ܙܕܥ ܠܝ ܐܢܐ، ܐܡܝܪܝ ܐܢܐ ܡܢ ܫܒܝܪܐ ܕܦܝܫܢ ܐܟܐ. ܩܡ ܠܝ ܕܝܪܝ ܠܒܓܕܝܕܐ. ܕܝܪܝ ܠܒܓܕܝܕܐ، ܦܬܚ ܠܢ مشغل اليدوي، مدرسة ܕܒܓܕܝܕܐ. ܐܢܐ ܫܩܠ ܠܝ قسم النجارة وجماعة، أستاذ سامي ܟܐ ܗܘܐ ܫܩܝܠܐ قسم السيراميك، ܘܐܝܬ ܗܘܐ ܠܢ ܐܚܪܬܐ ܒܪܬܐ ܡܢܢ ܫܡܗ نهاد شليمون، ܘܒܗܢܢ إسحاق ܟܐ ܗܘܐ ܫܩܝܠܐ جلود. ܐܢܝ ܐܪܒܥܐ ܐܚܢܝ عناصر المشغل اليدوي. ܐܕܐ ܟܡ ܦܬܚܝ ܠܗ ܚܕܬܐ ܘܡܥܘܝܢܗ ܐܚܢܝ ܡܢܘܣܦ، ܐܚܢܝ ܒܓܘܗ. ܦܐ ܟܠ ܫܢܬܐ ܟܐ حاصل ܗܘܐ معارض. معارض ܒܒܓܕܝܕܐ، ومعارض ܒܒܓܕܝܕܐ أثناء المهرجانات وسباقات الرياضة، استعراض الرياضي، ܢܝܣܢ ܟܐ ܗܘܐ. ومعارض الموصل أيضا ܢܝܣܢ، ܒܣ ܟܐ ܗܘܝܐ ܒܕܘܟܘܬܐ، يعني مشكل، نقلة بمعهد المعلمين، نقلة بحديقة العامة، نقلة ܒܚܢ مدارس. ܟܐ ܥܒܕܚ ܗܘܐ معارض، معلمين المشاغل ܟܠܝܢ. يعني ܡܣܢܓܪ، ܬܠܥܦܪ، ܒܚܫܝܩܐ، ܒܚܙܢܐ، ܐܠܩܘܫ، ܒܪܛܠܐ، ܟܠ ܐܢܝ ܟܐ ܥܒܕܚ ܗܘܐ معرض. ܦܐ ܐܢܐ يعني ܠܐ ܒܓܝܦܐ، وإنما يعني ܕܟܪܝ ܠܗ طلاب ܕܝܕܝ، ܫܘܠܝ متميز ܝܗܘܐ، حتى ܡܢ ܕܟܐ ܙܒܢ ܠܝ معلمات ܡܨܠܝܬܐ ܟܐ ܡܥܝܛܝ ܗܘܘ جاء سوبرمان، خلي نعمل له مكان. ܐܢܐ ܫܘܠܝ ܠܐ ܝܠܗ تعليق ܠܓܘܕܢܐ، ܫܘܠܝ يعني مجسمات ܝܠܗ. ܦܡܐ ܟܐ ܥܒܕܢ ܗܘܐ؟ ܠܐ ܟܐ ܫܩܠܢ ܗܘܐ ܓܘܕܢܐ ܐܝܟ بقية المعلمين. ܟܐ ܫܩܠܢ ܗܘܐ قاعة، ܐܪܬ قاعة، ܡܝܘܙܐ ܘܟܪܟܦ ܐܠܝܗܝ، ܘܟܐ ܥܪܕܢ ܗܘܐ ܐܝܟ ܐܢܝ معرض ܕܝܬܘܢ ܚܙܝܬܘܢ ܗܡ متحف. ܟܐ ܥܪܕܢ ܗܘܐ ܠܗ، ܘيعني ܐܝ ܒܕ ܡܢܝܟܘܢ ܕܠܐ مبالغة، ܦܠܓܐ ܕܫܘܠܝ ܟܐ ܙܒܢ ܠܗ ܕمسؤولين ببلاش. مع العلم ܐܚܢܝ لازم ܕܡܙܒܢܚ زبونة، لأن ܒܗܘ وقت ܚܙܝܟܘܢ اكتفاء ذاتي ܗܘܐ. ܓܡ ܕشبابيك ܟܠܝܡܝ ܗܘܘ ܠܗܘܢ طلاب. ܐܚܢܝ ܐܟܐ مشغل ܓܒܝܠܗ خشب، ܓܒܝܠܗ غرا، ܓܒܝܠܗ فراغ، ܐܢܝ ܡܐܝܟܐ؟ ܩܝܡܚ ܗܘܐ ܟܡ ܙܒܢܚ ܗܘܐ ܫܘܠܢ ܒܪܝܫ ܕܫܢܬܐ، ܟܡ ܕܘܪܚ ܗܘܐ ܠܗ ܕܫܢܬܐ ܕܐܬܝܐ. ܐܢܐ ܦܠܓܐ ܕܫܘܠܝ ܟܐ ܙܒܢ ܠܗ ببلاش. حتى ܐܢܝ معلمين، معلمات ܡܨܠܝ̈ܐ، ܟܡ ܝܗܘܐ ܩܝ ܟܐ ܝܘܬ ܟܡܢܝ ܐܢ ܒܬ ܫܩܠ، ܒܬ ܫܩܠ. ܘܩܝ ܒܕ ܥܒܕܢ ܪܘܚܝ ܚܪܝܒܐ، ܡܢܕܝ ܕدولة ܘܕܐ ܐܢܫ̈ܐ ܕدولة. ܦܐ ܐܡܐ ܟܐ ܙܒܢ ܠܗ ܕܐ مدير التربية، ܕܐ معاون مدير تربية، مدير شرطة، معاون مدير شرطة، ܘܟܐ ܝܕܥܝܬܘܢ مسؤولين ܚܝܠܐ. ܗܪ ܟܐ ܐܬܝ ܗܘܘ ܟܡ ܦܪܓܝ ܗܘܘ، هذا احجزوا لفلان، هذا لا تبيعوا، محجوز لفلان. ܐܢܐ ܡܐ ܐܝܬ ܒܐܝܕܝ، ܡܐ ܐܝܬ ܒܐܝܕ، بعد ܐܡܐ ܒܬ خالص معرض، خالص مثلا ܝܘܡܐ ܬܪܝ، ܟܐ ܐܬܐ الشخص المعني، ܟܐ ܐܬܐ ܟܐ ܫܩܠ حاجته ܟܐ ܙܠ. ܒܕܐܪܢܐ ܐܢܐ ܦܠܓܐ ܕܦܠܣܐ. ܗܠ بعدين مستحق ܠܝ تقاعد، ومستحق ܠܝ تقاعد ܘܚܙܝܟܘܢ موظف ܢܓܕ ܗܘܐ ܠܗ فترة معينة، يعني راتب ܕܝܕܗ ܠܐ ܒܘܫ ܟܡ ܐܬܝ ܗܘܐ، ܕܘܒܚ معاش ܪܘܚܐ، حتى معلمين ܒܘܫ ܟܡ ܦܬܚܝ ܗܘܘ دكانات، ܦܬܚܝ ܗܘܘ كشكات، ܕܥܝܢܝ راتب ܕܝܬܗ ܠܐ ܒܘܫ ܟܡ ܐܬܐ. ܦܐ ܐܢܐ ܚܝܪܝ ܐܝܬ ܠܝ مجال ܦܠܛܢ تقاعد، ܡܩܘܕܡ ܠܝ ܦܠܛ ܠܝ تقاعد، ملتزم ܠܝ ܚܢܐ خط معيشة عون، إضافة راتب تقاعد. أما بالنسبة للمتحف، هواية ܕܥܒܕܢ متحف، ܐܢܐ ܡܝܘܡܐ ܕܝܢ ܗܘܐ معلم ܒܡܘܨܠ، ܡܩܡܝ ثمانينات، ܐܢܐ ܟܐ ܓܡܥܢ ܗܘܐ ܦܪ̈ܓܐ، منطقة ܕܒܒ جديد ܟܡ ܙܒܢܝ ܗܘܘ ܦܪ̈ܓܐ، ܒܒ ܛܘܒ ܟܡ ܙܒܢܝ ܗܘܘ ܦܪ̈ܓܐ. أثناء ܕܚܕܪܝ ܒܡܘܨܠ، متواجد ܝܢ ܒܡܘܨܠ، ܚܙܢ ܗܘܐ حاجات ܡܢ ܕܐܢܝ قديمة ܕܣܒ̈ܐ، ܟܐ ܙܒܢܢ ܗܘܐ ܠܗ. ܓܡܥ ܠܝ كمية ܒܒܝܬܐ، ܗܠ ܕܟܬܪܗ، ܐܡܝܪܝ ܗܘܐ ܐܢܐ ܩܝ ܠܐ ܟܐ ܥܒܕܢ متحف، ܘܦܠܛ ܠܝ تقاعد، ܩܐ ܟܐ ܥܒܕ ܠܝ متحف ܒܒܝܬܐ. ܩܡ ܠܝ ܥܒܕ ܠܝ متحف ܒܒܝܬܐ، ܘܬܠܝ ܠܝ قنوات ܚܝܠܐ زيارة ولقاءات. فܐܢܝ ܦܪ̈ܓܐ ܟܡܢܚ موصل، وقسم منهم ܒܓܕܝܕܐ ܘܡܓܪܝܒ ܘܡܚܘܪ̈ܘܬܐ، وقسم منه ܙܒܢܐ، وقسم منه هدايا ܟܐܬܐ ܠܝ كرامة، ܠܐ ܩܒܠܝ ܫܩܠܝ حقه، ܘܗܕܟ ܡܫܘܟܠ ܠܝ، ܝܥܢܝ، ܡܢܕܝ قدر كافي ܕܐ متحف. ܗܝܓܗ ܕحصل ܠܝ كمية ܡܦܪܓܐ، ܩܡ ܠܝ ܥܒܕ ܠܝ أول متحف، ܝܥܢܝ ܫܢܬܐ ܕ2007. ܘܟܡܐ ܥܒܕܢܝ طبعا ܒܒܝܬܝ. ܘܐܬܐ ܠܗ قناة الموصلية، ܘܟܡ ܨܘܪܐ ܠܗ حتى، ܝܥܢܝ ܦܪܓܐ ܕܡܦܘܠܛ ܠܝ معجب جماعة الموصلية. هذا زياد الصميدعي ܕܝܠܗ حاليا موجود. هذا هو مشرف اللقاء ܕܥܒܕ ܡܢܝ. حتى مصور ܕܬ الربيعي، ܐܠܗܐ ܡܚܣܝ ܠܗ، ܟܡ ܩܛܠܝ ܗܘܐ ܠܗ فقير. ܗܕܐ ܒܘܫ ܟܡ ܥܝܛ ما ضل لي أفلام، ما ضل لي أفلام، ܡܩܕܡ ܩܕܝܢ ܘܨܝܦܐ ܦܪܓܐ، ܪܝܠܢ ܒܠܐ ܘܗܠܝܐ ܕܪܬܢ ܚܪܬܐ ܘܚܕܘܪ ܕܪܬܐ ܘܟܠ ܗܕܝ. ܝܥܢܝ تقريبا ܬܪܬܝ ܫܢ̈ܐ ܘܟܠ قرص لحد الآن ܐܢܐ ܠܓܝܒܝ. فܥܒܕ ܠܝ ܚܝܠܐ لقاءات ܘܚܝܠܐ لقاءات ܬܠܝ ܠܝ ومراسلين. ܐܢܐ ܟܝܢ مشوركة معرض بغداد الدولي. الممثل الوحيد محافظة نينوى ܕمشاغل ܐܢܐ ܝܢ ܗܘܐ. ܝܥܢܝ ܐܢܐ ܟܡ ܡܚܬܪܝ ܠܝ الممثل الوحيد ܕܡܡܬܠܢ مشاغل الموصل ܟܠܝܗܝ بمتحف معرض بغداد الدولي. ܐܢܐ حتى ܡܫܘܪܟ ܠܝ ܬܪܬܝ ܢܩܠ̈ܐ بهدايا ديوان الرئاسة. ܐܢܐ متحف ܕܝܕܝ أول ܩܕܡܝܬܐ ܐܝܬ ܗܘܐ ܠܝ، ܟܝܢ ܗܘܐ ܠܝ جميع بغرفة، بأوضة. بعدين ܚܝܪܝ أوضة ܐܚܢܝ بحاجتها ܘܚܪܬܐ ܙܕܬܐ، ܩܡ ܠܝ ܫܬܝܪܝ ܪܗܪܐ، ܪܗܪܬܝ ܒܫܝܢܐ ܘܒܗܘܪܐ ܝܢܐ، ܘܕܪܝ ܠܝ إضاءة ܒܓܘܗ، ܘܡܘܬܝ ܠܝ زوايا شلمان، ܥܒܕ ܠܝ ܪܦܐ ܬܠܬ طبقة أفقي، ܘܬܠܬ ܕܐܕܝ ܕܦܢܐ ܐܚܪܬܐ، ܘقضايا ܪܒܐ ܕܠܐ ܟܝܠܝ ܒܪܦܐ، ܟܡ ܫܒܩܢܝܗܝ ܠܐܕܝ ܕܦܢܐ ܐܚܪܬܐ. ܘܡܨܦܛ ܠܝ ܟܠܝܗܝ قضايا تراثية ܦܪܓܐ، ܟܡ ܨܦܛܢܝܗܝ ܠܐܢܝ، ܟܡ ܥܒܕܢܝܗܝ ܪܦܐ ܬܠܬܐ أشكال. ܟܡ ܨܦܛܢܝܗܝ. ܘܐܢܐ لحد الآن ܝܥܢܝ قسم منها ܐܢܝ ܕܠܐ ܡܘܬܝ ܠܝ ܠܐܟܐ بعد ܟܝܢܐ نفس الدوكا. ܢܩܐ ܗܝܓܗ ܕحصل ܠܗ هجرة، طبعا متحف ܕܝܕܝ ܟܝܠܗ ܬܪܥܐ ܦܬܝܚܐ، ܟܠܝܗܝ ܬܪܥܐ ܕܒܬܝܢܢ ܟܝܢܐ ܦܬܝܚܐ. ܗܝܓܗ ܕܐܬܐ ܠܝ ܘܠܐ ܚܙܐ ܠܝ صندوق ܕܚܘܓܬܐ، ܐܝܬ ܠܝ ܚܘܓܬܐ تراثية ذهب ܒܓܕܝܕܐ ܠܐ ܚܠܩܝ. ذهب ܒܓܕܝܕܐ ܝܥܢܝ ܠܐ ܒܘܫ ܚܙܬ منها نهائيا. ܚܘܓܬܐ ܕܒܓܕܝܕܐ الأصلية. لحد الآن ܟܝܢܐ موجود، من حسن الحظ ܣܠܡܗ. ܘܐܝܬ ܠܝ صندوقܐ ܪܒܐ ܡܢ ܕܐܢܝ ܕܟܠܬܐ ܕܩܕܡܝܬܐ، ܝܥܢܝ ܕܡܩܡܝ 100 سنة، ܕܡܚܘܣܝܬܐ ܕܚܠܬܝ ܙܪܝܦܐ ܕܒܡܘܣܟܐ. فܟܝܢ ܗܘܐ ܕܪܝܗ. ܐܢܐ ܗܝܓܗ ܕܥܪܩ ܠܢ، طبعا ܐܢܐ ܡܐ ܫܩܠܢ، ܠܐ ܫܩܠ ܠܝ ܟܘ ܡܢܕܝ إلا قضايا رسمية ܘܚܘܓܬܐ ܘܦܠܛ ܠܢ. ܐܢܐ حالي وحال ܕܐܢܝ ܚܕܝܕܝ̈ܐ ܐܚܪ̈ܢܐ. ܗܝܓܗ ܕܐܬܐ ܠܢ، ܘܠܐ ܚܙܐ ܠܝ ܐܢܐ ܚܘܓܬܐ ܟܝܢܐ ܡܦܘܠܛܐ ܘܡܟܘܡܟܡܐ ܡܥܘܒܝܐ ܚܫܘܗ ܐܝܬ ܦܠܣܐ ܒܗܕܐ صندوقܐ ܐܘ سلاح ܐܘ ܚܕ ܡܢܕܝ ܡܛܘܫܝܐ. ܡܥܘܒܝ ܟܘܕܐ. ܐܝܬ ܗܘܐ ܠܝ قضايا ܟܠ قطعة ܛܘܝܐ مليون. ܘܟܝܢܐ موجود لحد الآن. ܐܢܝ ܐܢ ܟܐ ܝܗܘܐ ܙܝܠܐ، ܒܣ ܠܐ ܝܕܥ ܩܝܡܬܐ ܡܝܠܗ. ܦܝܫ ܡܥܘܒܝܐ، ܬܠܬ ܫܢ̈ܐ ܟܐ ܝܕܥܝܬܘܢ ܦܝܫܠܢ، ܬܠܬ ܫܢ̈ܐ ܡܐ ܩܕ ܒܕܠܝ ܡܛܘܣܐ ܘܦܪܪܐ ܐܠܝܗܝ، حتى تكرمون ܩܛܘܬܐ ܢܘܬܣܐ ܐܠܝܗܝ. ܦܐ ܗܝܓܗ ܕܐܬܐ ܠܝ ܚܝܪܢ، ܦܠܓܐ ܕܦܪܓܐ ܟܝܢܐ ܓܢܝܒܐ، ܒܣ ܐܢܐ متأكد دواعش، ܐܕܐ ܫܘܠܐ ܕدواعش، ܐܢܝ ܦܪ̈ܓܐ ܓܢܝܒܐ. لأن داعش ܡܘܝܐ ܝܠܗ ܓܘܢ ܕܨܝܒܐ ܘܕܘܩܡܐ ܩܕ ܟܐܦܐ، ܡܐ ܗܘܝ ܠܗ ܡܐ ܡܣܚ ܡܚܛܚ ܒܓܘܗ. ܐܝܬ ܗܘܐ ܠܝ راديوات، 11 راديوات قديمة، ܡܢܘܩܝܐ ܚܝܪ ܕܬ ܘܐܚܘܢܐ ܕܫܓܠܐ، ܚܝܪ ܕܬ ܡܢܘܩܝܐ ܘܫܩܝܠܐ. ܡܐ ܚܟܝܢܘܟ ܡܢܕܝ، ܝܥܢܝ ܕܝܠܗ غالي الثمن ونادر، ܟܠ ܫܩܝܠܐ. ܐܕܐ داعش ܡܐ ܟܐ ܐܕܐ، ܐܕܝ ܡܝܠܐ ܘܐܕܝ ܡܝܠܐ ܘܕܩܕܩ ܡܐ ܡܢܘܟ ܓܘܢ ܨܝܒܐ ܡܘܝܐ ܠܗ لوكس ܚܕܬܐ ܡܐ ܗܘܝ ܠܗ، راديو قديم ܡܐ ܗܘܝ ܠܗ، ܟܝܢܐ 11 راديوات. ܩܝܡܢܐ ܩܐ ܐܢܝ معينين. نحاسيات تعيشون، ܠܐ ܟܡܫܘܩܝ ܠܝ ܗܡ ܚܒܝܐ، ܠܐ مقلة، ܠܐ صينية، ܠܐ قطافة ܟܡܝ ܗܘܐ ܠܗ. ܠܐ ܟܡܫܘܩܝ ܠܝ ܟܘ ܡܢܕܝ. ثريات نحاسية ܐܢܐ ܡܘܬܝܗ ܡܘܨܠ، ܡܢ ܒܒ ܛܘܒ ܙܘܝܢܗ، ܡܢ ܕܐܢܝ ܡܪ أنتيكات. ܠܝܬ ܡܢܗ ܐܟܐ. تعيش ܟܢܝܫܐ ܟܠ ܐܢܝ غالي الثمن ونادر ܟܡܫܩܠܝܗ. طبعا ܐܕܐ متحف ܟܡܘܕܝ ܝܠܗ ܘܡܥܝܢܗ جماعة ܘܠܐ، ܝܥܢܝ ܠܐ ܬܡܝܪܐ ܕܪܐ. ܙܠܗ الجماعة ܕܡܪܬܢ، ܕܐܬܝ ܐܟܐ، شباب. ܐܬܝܗ. ܡܘܬܝ ܚܕ ܢܘܐ ܦܪܓܐ، ܘܠܐ خازن ثاني، ܘܐܢܐ ܗܡ بالتعاون ܕܝܕܝ ܡܢܗ، ܟܡܗܕܝܢܗ مواضيع، ܟܡܐܬܝܢܗ، ܟܡܨܝܦܚ ܐܟܐ. ثالث ܝܘܡܐ، ثاني ܝܘܡܐ، ܙܠܝ ܡܘܨܠ ܐܢ ܡܐܬܝܢܐ ܦܪܓܐ، ܝܥܢܝ ܐܢܐ ܕܟܫܒܝ ܠܝ ܘܕܡܬܡܡܢܐ، أيضا ܕܐܕܐ متحف. ܘܠܐ ܐܬܐ ܠܝ ܠܒܓܕܝܕܐ، ܟܐ ܟܡܒܕܠܢ ܚܓܬܝ ܘܠܐ تلفون ܡܝܙܘܪܐ. ܥܡܝ ܨܠܝܒܘ ܗܠܘܟ، ܫܩܘܠ ܦܪܓܘܟ. ܩܝ ܐܡܝܪܗ ܕܪܐ ܚܪܘܠܐ. ܐܚܢܝ ܒܬ ܕܪܚ المتحف ܕܝܕܢ ܘܐܟܐ ܠܝܬܠܢ ܫܘܠܐ. يظهر حصل ܠܗ خلاف بينه وبين ܥܕܬܐ، بينه وبين، ܦܐ ܕܪܗ ܐܢܗ. ܫܩܠ ܦܪܓܝܗ ܘܕܪܗ. ܘܐܢܐ ܟܡܐ ܡܢܝ ܦܪܓܐ ܕܝܢ ܗܕܝܐ ܕܥܕܬܐ، ܗܘܝܚ ܕܠܟܘ، ܠܐ ܟܫܩܠܢܗ ܡܢܟܘ. ܘܦܝܫܘ ܟܝܢܐ لحد الآن ܠܓܦܘ، ܟܠ ܫܡܝ ܐܠܝܗܝ. ܦܐ ܦܝܫܠܗ تقريبا ܫܢܬܐ، ܝܥܢܝ ܠܝܬܠܗ حل، قضية المتحف. ܫܡܥ ܠܝ حكي، ܝܥܢܝ، محاولات ܕܥܕܬܐ ܠܐ ܪܗܡ ܠܗ ܚܝܠܐ، ܠܐ ܪܗܡ ܠܗ ܒܝܬܐ. ܦܐ ܚܕ ܝܘܡܐ ܐܒܘܢܐ ܪܘܢܝ ܘܠܐ ܐܡܝܪܗ ܥܡܝ ܨܠܝܒܘ ܟܐ ܒܝܢ ܕܡܚܒܪܢܝܘܟ. ܟܡܐ ܡܢܝ خير إن شاء الله، ܐܡܝܪܗ متحف ܒܐܟ ܕܘܕܬ ܠܗ. ܟܡܐ ܡܢܝ، ܝܥܢܝ، ܕܐܟܝ ܥܒܕܢܝ ܐܢܐ، ܝܥܢܝ، بصراحة ܟܐ ܗܘܐ ܚܨܝܠܝ رد فعل ܡܢ ܕܐܘܐ متحف ܕܟܐ ܝܕܥܝܬܘܢ. ܟܐ ܗܘܐ ܝܡܝܐ ܕܠܐ ܡܫܓܠܢܐ نهائيا ܕܐܢܫܐ. ܘܐܠܐ ܐܢܐ ܘܪܘܚܝ ܘمتحفܝ ܘܟܡܐ ܠܝܠܝ. ܗܝܓܗ ܕܟܡ ܐܡܝܪܝ ܐܒܘܢܐ، ܝܥܢܝ، ܚܙܝܐ ܠܝ ܠܐ مقبولة ܕܬܘܪܢ ܬܘܢܝܬܐ. ܦܐ ܟܡܐ ܡܢܝ ܐܒܘܢܐ ܕܥܒܕܢܝܟܘܢ متحف ܘܠܚܣܒܝ ܘܡܟܡܠܢܝܟܘܢ ܝܠܗ. ܒܣ ܐܝܬܠܝ طلب. ܩܒܠܝܬܘܢ ܒܓܘܗ، أهلا وسهلا. ܐܡܝܪܗ ܡܐ ܝܠܗ طلب ܕܝܕܘܟ؟ ܟܡܐ ܡܢܝ ܡܟܡܠܢܝܟܘܢ متحف ܘܒܬ ܟܬܒܢܐ ܫܡܝ، ܒܬ ܕܪܝܢܐ قطعة ܒܫܡܝ المتحف. ܐܚܢܝ ܣܒܬܢ ܕܟܡ ܒܪܥܝ ܗܘܘ ܕܥܕܬܐ ܘܟܘܕܝ ܗܘܘ ܠܗ تاريخ لحد الآن ܟܠܗ ܫܡܢܝܗܝ موجودة، ܐܢܝ تقريبا 100 سنة. ܟܠܗ ܫܡܢܝܗܝ موجودة ܒܥܕܬܐ ܥܬܝܩܬܐ ܘتواريخ ܕܝܬܗ. ܟܡܐ ܡܢܝ على غرار ܐܕܝ ܐܢܐ ܕܒܝܢܐ ܕܟܬܒܢܐ قطعة. ܩܒܠܝܬܘܢ ܝܐ ܐܒܘܢܐ، أهلا وسهلا. ܠܐ ܩܒܠܝܬܘܢ. ܐܡܝܪܗ ܐܚܢܝ ممنونين ܝܘܚ ܕܟܬܒܬ ܫܡܘܟ. ܘܕܠܐ ܐܡܪܢ ܟܬܒ ܫܡܘܟ. ܟܡܐ ܡܢܝ طيب. ܘܐܢܐ ܗܡ ܒܕܝܠܝ ܒܫܘܠܐ ܟܡܐ ܡܢܝ ܘܪܚܘܕܝ ܡܫܓܠܢ. ܗܡ ܡܢ ܒܒܝ ܠܐ ܒܘܫ ܡܫܓܠܢܐ. لأن ܟܝܕܥܬ ܐܢܫܐ ܟܡܬܥܙ ܡܚܢ وضعيات. ܘܟܡܐ ܥܒܕܢܝ ܐܢܐ، ܟܡܐ ܡܠܬܙܡܢܝ ܘܟܡܐ ܥܒܕܢܝ، وأتحداهم ܓܘܢܩ̈ܐ ܘܐܫܬܐ ܫܒܥܐ ܐܢ ܟܥܒܕܝ ܠܗ ܐܕܐ متحف، ܐܢܐ ܟܡܐ ܥܒܕܢܝ ܠܚܘܕܝ، ܟܠ ܐܕܐ ܕܩܐ ܫܝܬܘ ܠܗ. ܘقسم مفرغ ܕܠܝܬ ܗܘܐ ܐܟܐ ܘܕܠܐ ܟܡܐ ܐܝܒܗ ܥܕܬܐ، ܒܣ ܟܡܐ ܐܬܝܐ ܠܝ ܚܘܓܬܐ. ܚܘܓܬܐ ܕܐܢܫ̈ܐ ܗܡ ܠܐ ܕܓܘܪ̈ܐ. لأن ܓܘܪ̈ܐ ܠܐ ܚܠܟܐ ܝܗܘܐ ܕܓܘܪ̈ܐ. ܡܘܩܕܝܗܝ ܚܘܓܬܐ ܕܓܘܪ̈ܐ. ܐܢܫ̈ܐ ܒܠܐ ܟܠ ܚܕܐ فترة ܟܡ ܒܕܠܐ ܚܘܓܬܐ، ܐܝܬ ܠܗ ܚܘܓܬܐ ܥܬܝܩܐ. ܘܡܘܬܝܗܝ ܕܐܢܐ لكن ܡܐܝܟܐ ܟܐ ܝܗܘܐ ܡܘܬܝܗܝ، ܘܡܘܬܝܗܝ فراغ ܕܥܕܬܐ، دواعش. ܦܪܡܐ، ܨܢܘܓ̈ܐ ܘܐܢܝ ܟܡ ܡܬܝܗܝ ܬܡܐ، ܐܝܐ غرفة خاصة ܕܥܕܬܐ، ܘܐܕܝ ܚܕܠܝ. ܐܢܐ ܩܡ ܠܝ ܡܫܘܢܝ ܠܝ فراغي ܕمتحف ܕܒܝܬܐ ܐܟܐ. ܘܐܢܝ ܫܓܠܬ ܕܚܙܝܬܘܢ ܕܝܢܐ ܒܪܗܪܐ ܐܟܐ، ܘܐܢܝ ܩܫܝܬܘ ܐܟܐ، ܐܢܝ ܟܠܝܗܝ ܫܘܠܐ ܕܝܕܝ. بعدين ܘܠܐ حصل ܠܗ ܕܪܐ ܕܣܝܢܘܕܘܣ. ܐܒܘܢܐ ܪܘܢܝ ܐܡܝܪܗ ܥܡܝ ܨܠܝܒܘ ܒܝܢ ܕܕܐܡܢ ܚܕ ܡܢܕܝ ܟܡܐ ܡܢܝܗܝ ܐܡܘܪ. ܐܡܝܪܗ فراغ ܕܝܟ ܕܪܝ متحف ܕܥܕܬܐ ܒܐܟ ܣܚܒܚ. ܘܐܗܝ ܓܙܝ ܒܓܘ ܕܪܐ. ܟܡܐ ܡܢܝܗܝ ܥܢܕܚ ܐܡܝܪܗ ܕܐܬܚ ܫܩܠܚ، ܕܥܒܕܚ غرفة خاصة ܒܣܝܢܝܡܝܬ، ܐܢܝ قضايا ܕܥܕܬܐ، تراثيات ܕܥܕܬܐ، غرفة خاصة ܕزوار، على أساس ܐܢ زوار ܕܐܬܝ ܗܘܐ. ܟܡܐ ܡܢܝܗܝ ܐܒܘܢܐ ܡܢܕܝ ܕܬܚܘܢ ܝܠܗ ܒܝܬܐ ܫܩܠܝܬܘܢ ܠܗ، ܠܝܬ ܠܝ مانع. ܐܬܝܗܝ ܟܡ ܫܩܠܝ ܗܪ ܠܐ ܫܩܐ ولا فراغ ܡܢ ܕܐܢܝ. ܩܡ ܠܝ ܐܢܐ ܡܘܬܝ ܠܝ فراغ ܗܡ ܘܫ ܒܚܪܬܐ متحف ܕܝܕܝ ܘܟܡ ܣܝܕܢܝ نقص ܕحصل ܠܗ.